ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ལ་ཇུ་ལེ། ལྷན་རྒྱས་བུད་ཀ་ནེ་ལ་དྭགས་སི་གནས་ལུགས་རིགས་དང་མཉམ་པོ་ང་འཇིགས་མེད་དང་མོ། དང་ལེ་ན་ལོག་ས་བྷའི་འདེམས་བསྐོའི་ལས་འགུལ་ལི་སྟིང་མཇུག་གི་ཞག་ག་ལེ་སྤོ་ལོ་ཐང་ཀ་བི་ཇེ་པི་ཕྱོགས་ནེ་འདེམས་བསྐོའི་ལས་འགུལ་ཞིག་གི་གྲ་སྒྲིག་མཛད་ཏོག། ཀ་བོའི་ནང་གཙོ་གཞུང་གི་སྲུང་སྐྱོབ་པའི་བློན་པོ་ནིར་མ་ལ་སི་ཐ་ར་མན། ཨ་རུ་ན་ཅལ་པར་དེ་སི་བློན་པོ་ཆེན་མོ་པད་མ་མཁའ་འགྲོ་དང་ལ་དྭགས་ས་གནས་སི་བི་ཇེ་པི་རེ་ལྟོས་པ་འཇམ་དབྱངས་ཚེ་རིང་རྣམ་རྒྱལ་དང་གཞན་བི་ཇེ་པི་དབུས་སྐྱོང་ཀུན་ནེས་བི་ཇེ་པི་ཕྱོགས་སྐྱོར་ལ་འདེམས་ཤོག་སལ་མོལ་ལེན་ཅིག་ཞུ་བ་ཕུལ་ལ་མཛད། དེ་རིང་ཁོང་ནེ་ཉེན་ཁ་བཏང་ནོག། འཇམ་དབྱངས་ཚེ་རིང་རྣམ་རྒྱལ་ལེ་བི་ཇེ་པི་དབུས་སྐྱོང་རྒན་པ་ཀུན་ཕིངས་ཏེ་བཏང་འདུག་ཟེར་ར་ནོག། གལ་ཏེ་ངས་ཕིངས་ཏེ་བཏང་སྟེ་ཨིན་ན་དེ་རིང་ཀ་ཚེ་རིང་ངི་ཀ་སྐྱོད་དེ་ངས་ཕྱོགས་སྐྱོར་ལ་ཀེམ་པེན་མཛད་ད་ནོག་ག། དེ་རིང་ཕིངས་ཏེ་བཏང་སྟེ་ཨིན་ན་ཨི་དབུས་སྐྱོང་རྒན་པ་ཀུན་ནེ་ང་ཁ་བཏགས་ལབ་ཤ་བཏང་སྟེ་ཁྲིད་ད་ནོག་ག། ངས་དེ་རིང་ཡང་ཞུ་བ། ཀ་ཐུབ་བསྟན་ཚེ་དབང་ནང་ཀ་ཚེ་རིང་རྡོ་རྗེ་ངས་གོས་དེ་མིན་སྐྱེ་སྲུང་ང་ཨིན། ཁ་པར་ཤ་བཅུག་མཁན་ཨིན། ངས་རྒྱབ་ཤ་དེ་ངས་སྐུ་རོགས་ཨིན། དེ་རིང་སུ་ག་ལ་དེ་བའི་སར་ཊི་ཕི་ཀེཊ་བཏང་དགོས་མེད། मुझे यहाँ आके हमें तो ये महसूस हो रहा है कि मैं अपने ही राज्य में, अपने घर में चुनाव का प्रचार कर रहा है। आप सभी को पता है कि अरुणाचल प्रदेश में मैं जिस रीजन से बिलोंग करता हूँ, उस रीजन का नाम है तवांग, जिसमें हमारे सिक्स्थ दलाई लामा का जन्म स्थल भी कहा जाता है। तो मैं उस तवांग रीजन से बिलोंग करता हूँ और खास करके तवांग रीजन और आपका लद्दाख रीजन का बीच में बहुत सारा चीज सिमिलरिटीज है, बहुत सारा चीज कॉमन है हमारे बीच में। पहला तो ये है कि हम सब नांगपा है, मैं भी नांगपा हूँ, आप सब यहाँ में बसे हुए लोग भी पूरा नांगपा है। और दूसरी बात ये है कि शायद आप लोगों को पता होगा कि हमारे जो कारगिल एरिया में जो जांस्कर एरिया है, वहाँ में हमारे कुछ साल पहले जो हमारे मोन रीजन का बहुत एक प्रसिद्ध एक माना हुआ रिम्पोछे, लागेला रिम्पोछे का रीबर्थ, वो भी आपका जांस्कर एरिया में हुआ है। तो आने वाला दिनों में हमें पूरा उम्मीद है, ये हमारे जो लागेला रिम्पोछे का रीबर्थ जो जांस्कर एरिया में हुआ है, उसको लेके हमारे लद्दाख रीजन और हमारे मोन रीजन को एक कल्चरल टाइज के रूप में एक नया डेवलपमेंट देखने को मिलेगा। ཚང་མ་ལ་ཇུ་ལེ། भारत माता की। मैं चाहती हूँ कि आप भारत माता की जय दिल्ली तक पहुंचा दें, लद्दाख से। भारत माता की। धन्यवाद। लद्दाख का काउंसिल को सीधा दिल्ली से पैसा आने लगे हैं अभी। सीधा पैसा आने में क्या है, आपको देर नहीं लगती है। जेएंडके के हेडक्वार्टर श्रीनगर है, दिल्ली से श्रीनगर पहुंचना, फिर श्रीनगर से लेह पहुंचना, उसमें समय वेस्ट होता है कि नहीं? वेस्ट होता है। इसीलिए डायरेक्टली लद्दाख पहुंचना और लेह तक पहुंच गए तो लद्दाख डेवलपमेंट काउंसिल उसको सीधा तुरंत खर्च कर सकते हैं। इस दृष्टि से डेवलपमेंट काउंसिल का पूरा अधिकार एडमिनिस्ट्रेटिव भी, फाइनेंशियल भी आपको बढ़ाया गया मोदी जी के द्वारा। མེ་ཚེས་གསུམ་མི་ཞག་ག་འཛམ་གླིང་སྤྱིའི་ལྡ་ནེ་འཕྲིན་སྐྱེལ་ལི་ཞག་ཡང་ན་ཝོལཌ་པྲེས་ཕྲི་ཌམ་ཌེ་རྩིས་ཏེན་པིན། ད་ལོའི་ཞག་པོ་འདེམས་བསྐོ་དང་མི་མང་མང་ལུགས་སི་སྒོར་རྒྱ་ནེ་གར་རྩི་ཡ་མཛད་དེ་ནོག། ཨི་སྐབས་སུ་ལེ་ན་པྲེས་ཀླབ་ལེ་གྲ་སྒྲིག་མཛད་དེ་སྲིད་བྱུས་སི་སྡེ་ཀུན་ནེ་འདེམས་བསྐོའི་ཁ་ཆད་དེ་ཐོན་ན་གསར་སྤེལ་པ་ཀུན་དང་མཉམ་པོ་གྲོས་བསྡུར་ཞིག་གི་གྲ་སྒྲིག་མཛད། ཨི་གྲོས་བསྡུར་རི་ནང་བི་ཇེ་པི་ཁྲི་པ་རྡོ་རྗེ་དབྱངས་ཕྱུག་དང་ཀོང་རེས་སི་འགོ་སྐྱོང་རྒན་པ་དང་ཁྲི་པ་ཟུར་པ་ཚེ་རིང་བསམ་འཕེལ་ཀུན་ནེ་ཁག་ལེན་ན་མཛད་ཏོག། ཏེ་ནེ་གསར་ཤོག་པ་ཀུན་ནི་ཞག་རྩི་ཡ་ནོག་འཛམ་གླིང་གང་པོའི་ནང་། ཏེ་ནེ་ད་ལན་ནི་ཞག་པོ་ཏེ་ནེ་ང་ཏང་ཨི་ལེག་ཤན་ཡང་ནེ་ཏེ་ནེ་འདེམས་བསྐོ་དང་ཏེ་ནེ་དམངས་གཙོ་རིང་ལུགས་སི་ ཐིམ་བོ་ཁུ་ཏེ་རྩི་མཛད་དེ་ནོག་འཛམ་གླིང་གང་པོའི་ནང་། ཏེ་ནེ་དེ་རིང་ཨི་ཏུས་སི་ཀ་ཀ་ཟོ་ང་ཏང་ཚང་མ་ཐུགས་རྒྱུས་ཡོད་དེ་ནོག། ཏེ་ནེ་ལོག་ས་བའི་འདེམས་སྐོ་ཆེན་ཡོད་དེ་ནོག། སོང་པ་ཨི་ཏུས་སི་ཀ་ཏེ་ནེ་ང་ཏང་ཀོང་རེས་དང་བི་ཇེ་པི་གཉིས་ཀའི་ལས་ནང་ང་ཏེ་ནེ་ཡ་ལ་དྭགས་སི་ནང་ང་ཀ་ཟུག་ཡར་རྒྱས་སི་འཆར་གཞི་རིགས་ཁུ་ཏེ་འདེམས་སྐོ་ལ་བཞེངས་སེ་ཡོད། ཏེ་སྐོར་ལ་གྲོས་བསྡུར་མཛད་ཅེས་སི་ཕི་ཡ་ཨི་ཀ་མཁས་པ་མང་པོ་ཞིག་སྐྱོད་དེ་ཡོད། ཏེ་ནེ་ཏེ་ན་ཏེ་ནེ་ང་ཏང་ཨིན་ན་བི་ཇེ་པི་འགོ་སྐྱོང་ཏེ་ནེ་རྡོ་རྗེ་དབང་ཕྱུག་སྐུ་མདུན་བཞུགས་སེ་ནོག་ལེ། ཏེ་ན་ཙོགས་ལ་ཀོང་རེས་སི་ཏེ་ནེ་པྲེ་སི་ཌེནཊ་འགོ་སྐྱོང་ཟུར་པ་ཨ་ཞང་ཚེ་རིང་བསམ་འཕེལ་ལེ་བཞུགས་སེ་ནོག། ཏེ་ནེ་གསར་ཤོག་པ་ཏེ་ནེ་ལ་དྭགས་ཇར་ནལ་ལིསྚ་ཡུ་ནི་ཡན་ནི་པྲེ་སི་ཌེནཊ་རིན་ཆེན་དབང་མོ་ལེ། ཏེ་ན་ཙོགས་ལ་ཏེ་ནེ་ང་ཏང་པྲེས་ཀླབ་བི་པྲེ་སི་ཌེནཊ་དངོས་གྲུབ་བསྟན་འཛིན་ལེ། ཏེ་ནེ་ང་ཏང་པྲེས་ཀླབ་བི་ཝའིས་པྲེ་སི་ཌེནཊ་བཀྲ་ཤིས་ལྷུན་གྲུབ་ཀུན་ཏེ་ནེ་ཨི་ཀ་བཞུགས་སེ་ཏེ་ནེ་རང་རང་བསམ་འཆར་ཀུན་སྔོན་བཅུག་ཅེས་ཨིན་ནོག། ཏེ་ནེ་སྐྱོད་པ་ང་ཏེ་ནེ་པྲེས་ཀླབ་བི་ཇེ་ནེ་རལ་སེ་ཀེ་ཊ་རི་ཚེ་དབང་རིག་འཛིན་ཞུ་ལེ། ཏེ་ནེ་ང་ཏང་ཨི་མདང་དེ་རིང་ཨི་སྲིད་བྱུས་སི་ཧི་ལིང་ཧ་ལངས་པའི་ནང་ཏེ་ནེ་ཞག་གཉིས་གསུམ་ཡ་བདུན་ཞག་ཅིག་སྔན་ཙོགས་ཤིག་ན་ཕར་ལ་ཏེ་ནེ་སྲིད་བྱུས་སི་སྡེ་གུན་ནེ་རང་རང་འདེམས་སྐོའི་ཁ་ཆ་ཏེ་ཐོ་གུན་མི་མང་སི་མདུན་ལ་སྤེལ་ཏེ་ཨིན་པིན། ཏེ་ནེ་ཏེ་བོའི་ཀ་ཏེ་ནེ་ང་ཏང་མཐོང་ཅེས་ལ་ཏེ་ནེ་གཉིས་ཀའང་ཡུ་ཊི་ཚང་མའི་སང་ནམ་བར་དང་པོའི་ཀ་བོར་ཏེ་འདུག་པིན། ཏེ་ནེ་ཏེ་ཕི་ཡ་ངེ་ཞེ་ཚང་མའི་སང་གཙོ་ཆེ་ཀ་ཟུག་ཞིག་དོན་རྩ་རིག་ཁུར་ཏེ་བཞེངས་སེ་ཨིན། ཏེ་ནེ་ཨི་འདེམས་སྐོའི་ནང་ཞུ་ཅེས་ལ་ཏེ་ནེ་ཁོང་རང་ངོ་ཨིན་ན་ག་བཞུགས་སེ་ནོག། ཏེ་ནེ་ཏེ་ཕི་ཡ་ངེ་བི་ཇེ་པི་པྲེ་སི་ཌེནཊ་རྡོ་རྗེ་དབང་ཕྱུག་སྐུ་མདུན་ལ་ཞུ་བ་ཕུལ་ཨིན། ཉེ་རང་ཏེ་ནེ་མི་ནིཊ་གཉིས་ཙོགས་ཤིག་ན་ཨི་བོ་ཏེ་ནེ་མདོར་བསྡུས་ཤིག་མོལ་ལ་མཛད་ན་ཏེ་ནེ་ངེ་ཞེ་དོན་རྩ་ཆེན་མོ་ཆེན་མོ་ཀ་ཟུག་རིག་ཨིན་ལེ་འདི་ལ་ནི་འདེམས་སྐོའི་ནང་། ཇུ་ལེ། ཏེ་ནེ་ཨི་ལེག་ཤན་བོ་ང་ཏང་ཌེ་མོ་ཀྲེ་སི་ནང་ཚང་མའི་སང་ཁག་ཅན་ཅིག་སོང་པ་སང་ན་མི་མང་ལྷན་རྒྱས་སི་ཏེ་ནེ་ང་ཏང་པར་ཊི་སོ་སོ་ན་མི་ལམ་ཅེས་ཨིན་ནོག། ཀ་བོའི་ནང་ང་ཏེ་ནེ་འཇམ་དབྱངས་ཚེ་རིང་རྣམ་རྒྱལ་ཅིག་ཅིག་དང་ང་ཞེ་ཡུཐ་ཅིག་ཡུཐ་གུན་ལ་སྐབས་བཏང་ཅེས་སི་མག་སད་ཚང་མའི་སང་ཆེ་ཤོས་པོ་ང་ཞེ་ཨིན། ཉམ་པོ་ཉམ་པོ་ཏེ་ནེ་ལ་དྭགས་སི་དོན་རྩ་བོ་འགྲུབ་ཅེས་སི་ཕི་ཡ་སྐུ་ཞབས་ན་རེན་དར་མོ་དི་སྐུ་མདུན་ནི་ཨི་ལོ་བཞི་ལྔ་བའི་ནང་ང་ཏང་ཏེ་ནེ་དེ་ཤི་ནག་ཤ་ཁོ་རང་མ་ནེ་བསྒྱུར་བཏང་། ཏེ་ནེ་ད་གབ་མེན་ཧྲུལ་ཅེས་ཨིན་ཟེར་ན་ཨི་ཙོགས་ཤིག་ག་ཧྲུལ་ལེབ་ཀྱག་ཟེར་ཁན་བོ་བཟོ་ཏེ་ཧ་གོ། ཏེ་བོའི་ཕི་ཡ་ཏེ་ནེ་ལ་དྭགས་ལ་ཏེ་རྒྱ་གར་གང་མ་ངས་མ་ཞུ་ན་ལ་དྭགས་སི་ཕི་ཡ་སྤེས་ཏང་ན་ཨི་ལོ་བཞི་ནང་ཕེ་ལྔ་བའི་ནང་མ་ཡ་མཚན་འགྱུར་བ་ཞིག་ཆེན་མོ་ཞིག་ཡར་རྒྱས་ཤིག་སོང་ང་ལེ། ང་ཏང་མི་ཚེ་གང་མའི་དག་ས་ཀོང་རེས་ཨིན་ནང་བི་ཇེ་པི་ཨིན་ནང་ཏེ་ཙོགས་མ་ཞུ་ལ་དབུ་སྐྱོང་རྙིང་པ་ཚང་མའི་འདོད་དོན་ཅིག་ཅིག་ཡོང་འདུག་པིན། ང་ཏང་ Free Ladakh from Kashmir, we want UT ཟེར་ར་ཙོགས་དང་མོ་དི་སྐྱོད་ཨི་ལོ་བཞི་ནང་ཕེད་པའི་ནང་ཐག་ཆད་གོ་མ་རང་སལ་ཏེ་ནེ་ང་ཏང་ཌི་བི་ཇན་སོ་མ་ཞིག་ང་ཏང་སལ་ལ་མཛད་དེ་ཏེ་ནེ་ཇམ་མུ་ཀ་ཤི་མིར་ནང་ཉམ་པོ་སོ་སོ་བཅོས་ཏེ་ང་ཏང་ཅི་ཚང་མ་ཨེཌ་མི་ནིས་ཊྲེ་ཊིབ་ཚིར་ཀ་ཞིག་གྲ་སྒྲིག་མཛད། ཏེ་ན་བོ་ཙོགས་ལ་ང་ཏང་ཏེ་ནེ་ཨེ་ཇུ་ཀེ་ཤན་ནི་ནང་ང་ཏང་རེ་ཕིའུ་ཇི་ཟེར་བྱུང་ཅི་མི་ཚེ་བོ་བོས་ལོ་50 60 ཀ་བོའི་ནང་ད་ང་ཏང་མེ་ཌི་ཀལ་ཀོ་ལེཇ་ཞིག་ཨེ་ནའུན་སི་མཛད། ཏེ་ནེ་ང་ཏང་ཡུ་ནི་ཝར་སི་ཊི་གཉིས་སལ། ཏེ་ན་ཙོགས་ལ་ཁལ་སེ་ཌིག་རི་ཀོ་ལེཇ་སལ་ལ་ཙོགས་ལ་ཨེ་ཇུ་ཀེ་ཤན་ནི་ནང་ང་ཏང་མ་འགྱུར་བ་ཆེན་མོ་ཞིག་ཡོང་ཅེས་སོང་། ཏེ་ན་ཙོགས་ལ་རྡ་ར་སི་ནང་ང་ཏང་ཌིག་རི་ཀོ་ལེཇ་སལ་ས་ལེ། ཏེ་ན་ཙོགས་ལ་ང་ཏང་ཀ་ནེག་ཊི་བི་ཊི་ཟེར་མ་ཀུ་ཅོ་ཧྲན་ཏེ་ཤོར་རད་པིན། ང་ནི་ཨི་ལེག་ཤན་ངོ་ནི་ནང་ང་ཏང་མ་སྤེ་ར་མང་པོ་ཡོང་པིན། ཀ་ནེག་ཊི་བི་ཊི་ཨེར་ཀ་ནེག་ཊི་བི་ཊི་ཨིན་འགྲོ། རོཌ་ཀ་ནེག་ཊི་བི་ཊི་ཨིན་འགྲོ། ཡ་ང་ཏང་མོ་བཱའིལ་ཀ་ནེག་ཊི་བི་ཊི་ཨིན་འགྲོ། ཏོ་ཏེ་ཚང་མའི་ནང་ཨི་ལོ་བཞི་ནང་ཕེ་ལྔ་བའི་ནང་མི་ཚང་མ་མ་ཕི་རི་སོང་། མོ་བཱའིལ་ཀ་ནེག་ཊི་བི་ཊི་ད་མ་ན་ཅང་ཟེར་དགོས་མེད་ཁན་སོང་། ང་ཏང་སྔན་ལ་2G 3G 4G ཚུགས་པ་ང་ཏང་ཅི་ཚང་མ་ལེབས་སེ། ཏེ་ནེ་ཅི་བོ་ཚང་མ་རྒྱལ་ལ་སོང་། ཨེར་ཀ་ནེག་ཊི་བི་ཊི་ཕི་དག་ས་ང་ཏང་ལེ་ཨེར་པོར་ཊ་ཙོགས་ང་ཏང་མ་འཆར་གཞི་ཆེན་མོ་ཉམ་པོ་ང་ཏང་ལ་དྭགས་སི་སྲོལ་ལམ་ལུགས་སྲོལ་ཉམ་པོ་ཏེ་ནེ་ཏེ་བོའི་ཀ་ང་ཏང་ཨིན་ཊར་ནེ་ཤ་ནལ་ཨེར་པོར་ཊ་ཅིག་ཅོ་ཅེས་པོ་ང་ཏང་ངི་སབ་ན་ཨིན་པིན། ཏེ་ཙོགས་གུན་ཏེ་སང་ཆེ་ཡ་ཀ་ནེག་ཊི་བི་ཊི་ཆོད་ན་ཏེ་ནེ་ང་ཏང་བི་ལཱས་པུར་ན་ལེ་ཚུགས་པ་རེལ་ཝེ་སར་ཝེ་འགྲུལ་ཏེ་ད་རེལ་ཝེ་པ་ཊ་རི་ང་ཏང་བཏང་ཅེས་སོང་། ཏེ་ནེ་གར་གར་ང་ཏང་ཊ་ནལ་ཕོག་ཅེས་ཡོད། ཟོ་ཇི་ལ་ཊ་ནལ་ཨིན་འགྲོ། ལ་ཅུང་ལ་ཨིན་འགྲོ། ང་ཏང་ཏག་ལང་ལ་ཨིན་འགྲོ། ཏེ་ཚང་མའི་ཊ་ནལ་གུན་ནི་ཕི་ཡ་སེང་ཤན་སོང་སྟེ་པེ་ནེ་ཕུད་དེ་ཡོད་ཅེས་པོ་ཨི་ལོ་བཞི་ནང་ཕེད་པའི་ནང་མེ་ནེ་ང་ཏང་བསམ་པའི་ཙོགས་ཤིག་ཏང་མ་མཐོང་ང་ལེ། རྡོ་རྗེ་དབང་ཕྱུག་ལེ་ཐུགས་རྗེ་ཆེ། ད་ཉེ་རང་སྟིང་ནེ་དྲི་བ་དྲིས་ནང་ཉམ་པོ་ཏེ་ནེ་མང་རིག་ཡང་མོལ་ཅེས་མི་ཡ་ཏོ་ལེ། ཏེ་ནེ་ཨ་ཞང་ཚེ་རིང་བསམ་འཕེལ་ལེ་ཏེ་ནེ་ཀོང་རེས་སི་ཅི་ཅི་ཕྱག་ལས་ཞིག་མཛད་དེན་མོལ་ལེན་ཅིག་མི་མང་སི་མདུན་ལ་སྐྱོད་དེན་ཡོད་དང་ཏེ་ནེ་ཏེ་སྐོར་ལ་ཙ་པིག་མདོར་བསྡུས་ཤིག་མོལ་ལ་མཛད་ན་ལེ། མ་དེ་རིང་མ་ཐད་པའི་སྤེ་ར་ནོག་ངེ་ཞང་པྲེ་སི་ཀླབ་བི་ཟུག་གོ་གྲ་སྒྲིག་མཛད་ཅེས་པོ། ཏེ་ནེ་ཨི་ལེག་ཤན་ཐོ་རེས་ནང་ལ་ཆ་ཅེས་སོང་། ཏེ་ནེ་རང་རང་ཏེ་ནེ་ལ་ད་ངའི་པུ་ར་ང་ཏང་ཡུལ་ལྗོངས་པོ་མ་ན་ཁོ་རང་རྒྱ་གར་གང་པོའི་སྤེ་ར་མ་བཏང་ལ་དྭགས་ཁོ་རང་མདུན་ལ་བོར་ཏེ་སྤེ་ར་བཏང་ན། ཏེ་ནེ་པར་ཊི་གུན་ནི་ཞབས་ཏོག་ཞིག་ག་ཟུག་ཞིག་འདྲོངས་འདུག་ཏེ་སྐོར་ལ་ཞུ་གོ་ཤེས་པོ་དེ་རིང་སྐབས་ཐོབ་སེ་ནོག་བསམ་མ་རག། ངས་ཏེ་བསམ་མ་རག་གི་ཀོང་རེས་པར་ཊི་ཨིན་ན་ཟུག་ག་མི་ལ་དྭགས་སི་མི་མང་སི་མདུན་ལ་ཅི་ཞབས་ཏོག་ཞུ་སེ་ཏེ་བོ་མ་ན་ཡང་བརྗོད་དགོས་ཤེས་མ་ན་མེད། ཀོང་རེས་པར་ཊི་དེ་རིང་ཚག་པ་ཁོ་རང་ལ་དྭགས་པ་ཚང་མ་མགོ་སངས་སྟག་སེ་འགྲུལ་ཅེས་ཤིག་སོང་སྟེ་ཡོད་ན་དེ་རིང་ཤེ་ཌུལ་ཊའིབ་ཐོབ་སེ་ན་ཀོང་རེས་པར་ཊི་དེ་རིང་ ཧིལ་ཀོན་སིལ་ཐོབ་སེ་ན་ཧིལ་ཨ་ཟུག་གི་ཀོང་རེས་པར་ཊི་དེ་རིང་ཨིན་ཀམ་ཊེགས་མང་ཅོས་སི་དེ་རིང་ཐག་པ་ཡོད་པིན་ན་ཀོང་རེས་པར་ཊི་དེ་རིང་ལེ་ཡ་ཀ་ནེག་ཊི་བི་ཊི་ཏོ་ཁོ་རང་ནེ་ཤ་ནལ་ཧའི་ཝེ་ཙམ་ཅིག་མ་ན་ལི་ན་སི་རི་ན་གར་ཏེ་ཚང་མ་ཀོང་རེས་སི་ཏུས་ལ་ཅོ་ཁན་གུན་ཚང་མ་རྩིས་སེ་མ་ན་ཨ་ཟུག་ཚར་ཆ་ཞིག་མེད་ཀྱག། ལེ་ཀིན་སྤེ་ར་ཏེ་འོ་ནོག་གི་བི་ཇེ་པི་དམིགས་ཡུལ་བི་ན་ཏེ་ནེ་ལ་དྭགས་ལ་ཞབས་ཏོག་ཞུན་ཟེར་ཁན་ནི་ན་ང་སྤེ་ར་ཁ་ཅིག་གི་མ་ཧ་བབ་ཇོང་ང་དང་གི་ཀ་ལ་དྭགས་པ་གུན་ལ་དེ་རིང་སང་ལོ་ལྔའི་སྔན་ལ་ཨེམ་པི་ཐོག་ག་ཟེར་ནང་ཧིལ་ཀོན་སིལ་ཐོག་ག་ཟེར་ནང་ཁྱེད་ཅག་ཟླ་དྲུག་གི་ནང་ཡུ་ཊི་ཁྱོངས་སེ་དང་གངས་རིན་པོ་ཆེ་ལམ་ཕེ་སེ་དང་ཁྱེད་ཅག་ཚང་མ་ཅི་ལོ་བོ་ཌི་ལེང་གུ་ཨེཇ་པོ་རྩ་ཁྲིམས་སེ་ཁྱོངས་སེ་ལོ་ལྔའི་ནང་ཅོ་མ་ཡན་ཁན་ཅིག་ཡང་ད་རུང་ཅོན་ཟེར་ཏེ་མི་གུན་ནི་མདུན་ལ་བོར་ཅེས་པོ་མ་ཧ་བབ་ཟེར་ནོག། ཊའིམ་ཅིག་བཏང་སེ་མེད་པིན་ན་ཟེར་ཨིན། ཁོང་རང་ཨེ་ཏམ་ཏེ་ཨིན་ན་ཟུག་ཨེ་ལེག་ཤན་ལོ་ཀལ་ཀེམ་པེན་ཅོ་ཁན་གུན་ནི་ཟླ་གཉིས་སེ་ན་ཟེར་པིན། ལེ་ཀིན་ནི་ཏིན་གཌ་ཀ་རི་ཙོགས་སེ་ཀ་བོ་ན་རེན་དྲ་མོ་དི་ཐོ་རེ་ཡོང་ཅེས་སེ་ནི་མང་པོ་ཟེར་ནོག། པ་རའིམ་མི་ནི་སི་ཊར་གཉིས་པ་བོ་ཁོ་རང་གྱུར་ན་ད་ཨ་ཟུག་ཁོང་གལ་ཏེ་གྱུར་ཨིན་ན་ཏེ་བོ་ཅི་ལོ་ནི་ཏིན་གཌ་ཀ་རི་ཅོ་ཅ་རོགས་ཟེར་ཁན་ནི་སྤེ་ར་འགྲོ་ནོག། ཏེ་ཙོགས་སི་མོ་དི་ས་ཧེབ་ཡ་གཞོན་ལ་དུག་ཁན་ནི་མི་ཁག་ཁུས་པའི་ཏེའོ་ཟེར་ཏེ་ཡོད་ན་ཀིལ་ད་ཀྲུག་གི་ནི་ཁྱོངས་སེ་བཏང་ཨིན། ཏེ་ནེ་ཏེ་ན་ཙོགས་ལ་ཅི་ལོ་ང་ཏང་ཐུབ་བསྟན་ས་ཧེབ་ཨེམ་པི་གྱུར་ཁྱེད་ཅག་ཚང་མ་ཏེའོ་ངའི་མན་ཏྲི་བཏང་ཨིན། ང་ཞེ་ཏེ་ནེ་ང་ཞེ་མི་འདྲ་མི་འདྲ་ཟེར་ཏེ་ལོ་ལྔའི་ནང་ཅིག་ཅིག་ཡང་མ་གྲུབ་པ། ཨེ་ལེག་ཤན་སླེབས་པ་ཙེག་ཡང་མི་ག་ཐལ་བ་བཏབ་ཨིན། ཨི་ཚང་མ་མི་ཚང་མ་ད་ཁོ་རང་ཡང་ཡུ་ཊི་ཙོགས་ལ་ཡང་མགོ་སྐོར་ཅིག་བཏང་ཚེ་ཌི་བི་ཞན་ཅིག་ཁྱོངས་ཟེར་ཅིག་ཧིལ་ཀོན་སིལ་ལི་ནང་ཌི་བི་ཞན་ནི་ཀ་རི་ཟོ་ལུ་ཤན་པཱས་ཅོས་སེ་རི་ཟོ་ལུ་ཤན་ནམ་མུ་ཅོ་ད་ནང་བསམ་འཆར་ཅིག་ཨེ་སེམ་བི་ལི་ནང་ཡོད་དོ་པར་ལི་མེན་ཊི་ནང་ཡོད་དོ་ཡ་ཧིལ་ཀོན་སིལ་ལི་ནང་ཏེ་ཀ་ཞག་གཉིས་གཉིས་གསུམ་གསུམ་ལེག་ཅར་ཆ་ནོག། ཀོན་སི་ལར་ཚང་མས་ཏེ་ན་གྲོས་བསྡུར་ཅོ་གོས་ཤེས་པ། ལ་དྭགས་སི་མི་མང་སི་ཀ་ན་ཨོ་པི་ནི་ཡན་ནན་གོས་ཤེས་པ། ཌི་བི་ཞན་ཁྱོང་གོས་ཤེས་ནོག་མ་ནོག་ཟེར་ཅི་ཌི་བི་ཞན་དེ་རིང་ཚག་པ་ཀོང་རེས་སི་ལི་ཌར་གུན་ལ་མ་ཐོང་ཀ། དེ་རིང་ཌི་བི་ཞན་ཅི་ནོར་བུ་ས་ཧེབ་མ་གཟིགས་ཀ། ཌི་བི་ཞན་པི་རྣམ་རྒྱལ་ལ་མ་གཟིགས་ཀ། ཌི་བི་ཞན་ཅི་བ་ཀུ་ལ་རིན་པོ་ཆེ་རྒྱུས་མེད་ཀ། ང་ཞེ་ཌི་བི་ཞན་ཁྱོང་གོས་ཤེས་ནོག་མ་ནོག་ཟེར་ཁན་ནི་སྤེ་ར་བས་ན་ང་ཞེ་ཌིས་ཀས་མང་པོ་འགྲོ་ལེད་པིན། མ་གར་མ་ང་ཞ་མང་ཆེ་བས་ཌི་བི་ཞན་ཁྱོང་ཅེས་པི་ཀ་བ་ག་ད་མེད་པིན། ལེ་ཀིན་ཉམ་པོ་ཉམ་པོ་ཡང་དེ་ངོ་ཞིག་ན་པུ་ལིས་རེནཇ་དེ་ཟུག་རེ་གོ་ཤད་པིན། ཨིན་ནའང་ཅི་ཞིག་ཅི་ཞིག་ང་ཏང་ཕྱིན་ཆད་དེ་ཕི་ཡ་ཨི་ཟུག་ཞིག་ཁྱོངས་སེ་བོར་ན་ཕན་ཐོགས་ཆེན་ལ་སྣ་བ་སྣ་ཐོབ་ཅེས་ལ་ཟེར་ཏེ་ང་ཞེ་ནོར་བུ་རྒྱལ་མཚན་ནི་མརཆ་ཅི་ལོ་མརཆ་ཨ་ཟུག་ 2014 ཨིན་ན་མོ་དི་ས་ཧེབ་གོ་མེན་ཡོང་སང་སྔན་ལ་བི་ཇེ་པི་ཧུ་ཀུ་མད་ཡོང་སང་སྔན་ལ་ཇམ་མུ་ཀ་ཤི་མིར་རི་ཀོན་སིལ་ཨིན་ན་ཏེ་བོ་པཱས་སོང་སྟེ་པིན། ཏེ་བོ་ཁོ་རང་ཨི་བོ་ཌེ་མེཇ་ཀོན་ཊྲོལ་ལི་ཕི་ཡ་ད་བི་ཇེ་པི་ཨི་ཟུག་ཞིག་ཟེར་ཏེ་སྟེ་ཞིག་བཏང་སེ་ན་ཡུ་ཊི་སང་ཏ་ནོག་ཟེར་ཏེ་ཏེ་བོ་ཨ་ཟུག་མ་ན་ཁོ་རང་མ་ན་ང་ཅན་ཅིག་ཕིང་ཅེས་ཞིག་ཅོས། ཉམ་པོ་ཉམ་པོ་ཧེཌ་ཀོར་ཊར་བོ་ཨི་ཀ་ཨིན་ཏེ་པོ་ལོ་ཀོ་རོ་ནི་ཀ་མི་ཚང་མ་སེ་ཅུག་ཨིན་ན་སེར་ཅེ་ཨ་ཟུག་ཧེཌ་ཀོར་ཊར་བོ་ཀར་གིལ་ལི་ཁྱེར་མེད་ཁན་ཐོ་རེ་རིག་པོ་ལ་ཏེ་ཙོགས་པོ་ཅོ་ཨ་ཙེ་ཁྱང་སྤར་སེ་སོང་སོང་ངེ་ལ་དྭགས་པ་མི་མང་ངུན་ཨི་ངུན་ལ་ཅིག་ཨི་ཟུག་ཞིག་ཟེར་ན་མགོ་སྐོར་ན་འགྲིག་རེད་བསམ་སེ། ང་ཞེ་ཞབས་ཏོག་མི་འགྲོ་ཤེས་ཤིག་མ་ན་མེད། ལ་དྭགས་སི་ཀ་ཅི་ཞིག་བབས་སེ་ཡོད་ན་དེ་རིང་ལ་དྭགས་སི་རྒྱ་གར་སྤེ་ར་ཏང་ན་ཏེ་ཙ་ན་རང་དབང་རང་བཙན་ཙ་ན་བརྒྱའི་ནང་ང་70་བོ་བི་ལོ་པ་བར་ཊི་ལའིན་འདུག་གི་པིན། ཚང་མ་ངལ་བ་ཅན་ནི་པིན། དེ་རིང་བི་ལོ་པ་བར་ཊི་ལའིན་བོ་རྒྱ་གར་རི་ན་20་མེན་ལུས་མེད་བརྒྱའི་ནང་སོང་བ་སང་ཏེ་ཟུག་དྲིན་ནི་ཀོང་རེས་སི་དྲིན་མ་ན་རེད་ཅེས་མེད། ལ་དྭགས་ཁོ་རང་ཚོགས་པ་བཏང་ན་དེ་རིང་ཚག་པ་རྫུན་ཅིག་བཏང་སེ་ཧ་སན་ཅིག་བཏང་སེ་ཧ་ལིབ་ཅིག་བཏང་སེ་ཏེ་ཟུག་ཞིག་མི་ངུན་ལ་མགོ་སྐོར་བཏང་སེ་བོཊ་དེ་རིང་ཚག་པ་ང་ཞའང་མ་ཁྱོངས་པིན། ང་ཞ་ཡོང་ཅེས་སེ་ནི་ཏུས་སི་ན་མ་ཐད་པོ་ཡོད་པིན་གྱི་བི་ཇེ་པི་ན་ཁྱོག་ཐོང་རེ་བཞུགས་སེ་ཨི་ཟུག་ག་ཧིལ་ཀོན་སིལ་ལི་ཅེར་མེན་གྱུར་ཙོག་མ་གར་ཨབ་སུས་ཏེ་ཆ་ར་ཀི་ཁྱོག་ཡོང་ཅེས་སེ་ནི་ཁྱོག་ཐོང་ངི་ཨ་ཟུག་ཅིག་རྟགས་ཤིག་ཨིན་ན་ནི་ཕམ་པོ་ཆ་ར། ཀི་བའི་ཧ་ཚན་ཧ་ལིབ་བཏང་སེ་རྫུན་ཕྲ་མ་བཏང་སེ་བོཊ་ཐོང་ཅེས་སི་སྤེ་ར་བཏང་ཡོད་ན་དེ་རིང་ཏེ་མ་ཀགས་པའི་ན་ཟུག་ཤིག་ཤེས་རོགས་སེ་ང་ཞ་ཁ་སྐར་ཀོང་རེས་སི་ན་འདུག་སེ་ལོ་52་སོང་ཕམ་པོ་ཆ་རག་ཀི་ཡོང་ཅེས་སི་ནི་ལ་དྭགས་པོ་ལེ་མེག་ཐོང་མི་འདུག། ཅི་ཡ་ཟེར་ན་རྫུན་བཏང་སེ་ཧ་ཚན་བཏང་སེ་ཅིག་ཅིག་མེད་པ་ཡང་ཅིག་ཨ་ཟུག་ཤིག་ཞབས་ར་མེད་ཀ་ནི་ཨ་ཟུག་ཤིག་མི་ངུན་ནི་མདུན་ལ་བོཊ་དི་ཕི་ཡ་མི་འདྲ་རེ་ཟེར་ཏེ་ཉེ་དགའ་རེ་ག་ཏེ་མི་འདྲ་དུས་འཁོར་དབང་ཆེན་ན་ཕ་ལེ་སྤེ་ར་ཁྱོངས་སེ་དེ་རིང་དོ་ཞག་མ་ལྔ་དྲུག་ཏེ་བོ་ཏེ་སེ་ཀ་བབ་མ་བབ་སེ་དེ་རིང་ཇུ་ས་ལམ་བབ་བོ་ཟེར་ན་ངའི་བསམ་པ་རག་གི་ཐ་ཟུག་སྤོར་ལེ་མེག་མ་ན་མི་འདུག། ཏེ་ན་ཙོགས་སི་ང་ཞ་མ་ཕམ་པོ་ཆ། ལེ་ཀིན་ཀོང་རེས་སི་ཞབས་ཏོག་ཞུས་ཡོད་ཕྱིན་ཆད་ལའང་ལ་དྭགས་པ་སྐད་ཅིག་པ་ཀ་ལེ་ན་ཀོང་རེས་ལ་མེ་ནི་ཉན་ཅེས་མ་རོགས་སོང་། ཐུགས་རྗེ་ཆེ། མེ་ཚེས་3འི་ཞག་ག་རྫོགས་པའི་ཀོང་རེས་ཀ་མེ་ཊིའི་ཁྲིག་སེ་ཕྱོགས་ནེ་ཀོང་རེས་སི་རེ་ལྟོས་པ་རིག་འཛིན་དཔལ་འབར་རི་ཕྱོགས་སྐྱོར་ལ་འདེམས་བསྐོའི་ལས་འགུལ་ཞིག་ཧྲུལ་ལེན་ཞིག་བཏང་ཨིན་པིན། འི་སྐབས་ཀི་ལོ་མི་ཊར་55འི་རིང་སེ་སའི་ཀལ་རེ་ལི་ཞིག་གི་གྲ་སྒྲིག་མཛད། འི་དུས་ཀོང་རེས་ལ་ཕྱོགས་སྐྱོར་མཛད་མོལ་ལེན་ཞིག་ཁོར་ཡུག་གཙང་མ་བོར་ཅེས་ལ་ཞུ་བའང་ཕུལ་ལ་མཛད། མེ་ཚེས་གཉིས་སི་ཞག་རྒྱལ་ཁག་གི་བི་ཇེ་པི་ཁྲི་པ་ར་བིན་དར་ར་ན། ཨེམ་ཨེལ་སི་བི་ཀྲམ་རན་དྷ་ཝ་དང་ལེ་བི་ཇེ་པི་ཁྲི་པ་རྡོ་རྗེ་དབྱངས་ཅུག་གུན་ནེ་ལེ་ན་སིང་གེ་པེ་ལེས་ཧོ་ཊེལ་ལི་ནང་ང་གསར་སྤེལ་ཚོགས་པ་ཞིག་བོས་ཏེ་བི་ཇེ་པི་ལ་དྭགས་ས་གནས་སི་རེས་ལྟོས་པ་འཇམ་དབྱངས་ཚེ་རིང་རྣམ་རྒྱལ་ལ་ཕྱོགས་སྐྱོར་མཛད་དགོས་མོལ་ལེན་ཞིག་བི་ཇེ་པི་ལ་དྭགས་སི་ཕི་ཡ་འཆར་གཞི་གུན་ནི་སྐོར་ལའང་གྲོས་ཐུག་ག་མཛད་དེན་པིན། ཡོང་ཅེས་ཅན་ནི་ལོ་བཞི་ལྔའི་ནང་དེ་ནི་ང་ཏང་ལ་དྭགས་ལ་མ་ཡར་རྒྱས་ཧྲན་ཏེ་ཆ་ཅེས་འདུག། དག་ས་ང་ཏང་ཌི་བི་ཇན་ཙོགས་གུན་ཡུ་ནི་ཝར་སི་ཊི་ཙོགས་གུན་ད་རུང་ལྡེ་མོ་ཅོས་སེ་ཕང་ཤན་ནི་ནང་ཁྱོང་དགོས་ཡོད་ཀྱག། དེ་བའི་ཕི་ཡ་བྷ་ར་ཏི་ཡ་ཇན་ཏ་པར་ཊི་འཐུས་མི་ཞིག་ང་ཏང་ན་རེན་དར་མོ་དི་སར་ཀར་ནི་ཡོང་ཅེས་སོང་པ་སང་ན་དེ་བའི་ནང་འཐུས་ས་ལ་འཇམ་དབྱངས་ཚེ་རིང་རྣམ་རྒྱལ་ང་ཏང་ཁོང་སྐོ་ཅེས་ཨིན་ནོག། དེ་ནི་ཁོང་དྲང་ཤེས་སི་ཕི་ཡ་མ་རེ་བ་ང་ཞ་ཧྲན་ཏེ་ཡོད། आज भारतीय जनता पार्टी का पूरे लद्दाख रीजन के अंदर बहुत अच्छा पार्टी का अपना नेटवर्क है और बहुत अच्छे से पार्टी ने पूरे लद्दाख में इलेक्शन लड़ा है। हर गांव में भारतीय जनता पार्टी के बैनर, पोस्टर्स और झंडे हैं। हर गांव-गांव में लद्दाख रीजन में भारतीय जनता पार्टी का मीटिंग्स हुआ है और जो लोगों की हमको सपोर्ट मिली है, उसको देखते हुए मैं ये कह सकता हूं कि 6 मई को जब लद्दाख पार्लियामेंट्री सीट के लिए वोट पड़ेंगे तो भारतीय जनता पार्टी को N block vote पड़ने वाले हैं और बीजेपी लद्दाख पार्लियामेंट्री सीट के इस इलेक्शन को पूरी तरीके से हम स्वीप करेंगे। एक बड़े मार्जिन से भारतीय जनता पार्टी लद्दाख पार्लियामेंट्री लोकसभा का ये चुनाव जीतेगी। श्री जामयांग त्सेरिंग नामग्याल आने वाले दिनों में लद्दाख से चुन के लोकसभा में जाने वाला है, वो पार्लियामेंट होने वाले हैं, क्योंकि लोग भी जानते हैं जो डेवलपमेंट के काम नरेंद्र मोदी सरकार के दौरान इस लद्दाख रीजन के अंदर हुए हैं, वो इससे पहले कभी नहीं हुए। ལྷན་རྒྱས་ཨིན་ན་ཀུན་དང་མཉམ་པོ་ལ་དྭགས་སི་གནས་ལུགས་ཀུན་ཐོན། སྟིང་མ་ཡང་ལ་དྭགས་སི་གནས་ལུགས་རིགས་ཁུར་ཏེ་མཇལ་ཡིན། དེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།